ຄັບຜົມ ບ່າວອຳຄົນເກົ່າຄົນເດີມກັບມາອີກແລ້ວຄັບຜົມ. ສາຍເລາະສາຍທ່ຽວຢ່າພາດເດີຄັບຜົມ. ຄລິບນີ້ກໍບ່າວອຳຊິພາທຸກຄົນໄປທ່ຽວຄືເກົ່າເດີທຸກຄົນ ພ້ອມກັບເຮັດບຸນໄປນຳກັນເລີຍ. ນີ້ກໍຕັ້ງແຕ່ວັນແລງງານພຸ້ນແຫຼະທຸກຄົນເອີຍ. ຫຼັງຈາກທີ່ກິນຕົ້ມອຶ່ງ ຊົ່ວອຶ່ງເສັດແລ້ວ ກໍຊວນຫຼານວ່າໄປບໍ່ ໄປຫາເລາະເຮັດບຸນແຖວວັດ. ຫຼານກໍບໍ່ປະຕິເສດ ໄປເລີຍວ່າ. ນັ່ງເຮືອຫຼືນັ່ງລົດ? ຂ້ອຍກໍວ່າ ໂອ້ ນັ່ງເຮືອແລ້ວມັນຈັ່ງໄດ້ຊົມວິວ. ເຮືອທີ່ນັ່ງມັນບໍ່ແມ່ນເຮືອສອງຊັ້ນເດີທຸກຄົນ ເຮືອຊັ້ນໃນ. ກໍຜ່ານວັດອະລຸນໄປເນາະທຸກຄົນ ແຕ່ວ່າເຮົາບໍ່ໄດ້ແວ່ລົງວັດອະລຸນ ນັ່ງຍາວໄປເລີຍເນາະທຸກຄົນ ເພາະວ່າເຮົາຊິໄປໄຫວ້ຫຼວງປູ່ໂຕ. ບອກວ່າບັນຍາກາດວິວຂ້າງທາງ ໂອ້ ສຸດຍອດແຮງຫຼາຍ. ນັ່ງເຮືອໄປແປັບດຽວກໍຮອດເດີທຸກຄົນເດີ. ແຕ່ວ່າບ່າວອຳມາລົງຢູ່ທ່າຊ້າງເດີທຸກຄົນ. ມາລົງຢູ່ນີ້ກໍຊິຍ່າງເຂົ້າໄປວັດພະແກ້ວກໍໄດ້ເດີທຸກຄົນ ຊິໄປສະໜາມຫຼວງເລີຍກໍໄດ້. ແຕ່ວ່າບ່າວອຳຊິຂ້າມໄປພຸ້ນລະທຸກຄົນ ວັດລະຄັງ. ທີ່ມາຮອດທ່າຊ້າງຈັກຄາວໜຶ່ງເນາະທຸກຄົນ ພວກເຮົາກໍນັ່ງເຮືອຂ້າມໄປອີກເທື່ອ. ຄືບ່າວອຳບໍ່ໄດ້ນັ່ງຂ້າມໄປໃສ່ວັດລະຄັງເລີຍເດີທຸກຄົນ ບ່າວອຳນັ່ງຂ້າມມາທາງວັງຫຼັງພີ້. ວັງຫຼັງນີ້ກໍແນວກິນຫຼາຍ ເຄື່ອງກໍຫຼາຍແຮງເລີຍເນາະທຸກຄົນ ປະເພດເສື້ອຜ້າອີ່ຫຍັງຕ່າງໆ. ຈັ່ງໄດ້ຍ່າງເຂົ້າມາວັດເນາະທຸກຄົນ. ໃຜທີ່ມາຮອດວັດກໍຊິເຫັນເນາະ ຮູບປັ້ນຫຼວງປູ່ໂຕ ຫຼືວ່າໃຜທີ່ເຄີຍມາກາບມາໄຫວ້ກໍຝາກຄອມເມັນບອກແດ່ເດີທຸກຄົນເດີ. ບ່າວອຳນີ້ ອັນນີ້ກໍມາຄັ້ງທີສອງແລ້ວເນາະທຸກຄົນ. ເກືອບຊິເປັນໃນຮອບ 1 ປີລະມັ້ງທຸກຄົນ ທີ່ບ່າວອຳໄດ້ມານີ້ນະ. ອັນໃດທີ່ບໍ່ດີ ໂລກໄພໄຂ້ເຈັບ ກໍຂໍໃຫ້ເບິດໄປເດີທຸກຄົນເດີ. ທີ່ເບິ່ງຄລິບບ່າວອຳຢູ່ ກໍຂໍໃຫ້ຫາຍໂສກຫາຍເສົ້າເດີທຸກຄົນເດີ. ພໍ້ແຕ່ສິ່ງດີໆເຂົ້າມາໃນຊີວິດ ພ້ອມກັບໂຕບ່າວອຳເອງເນາະທຸກຄົນ. ນີ້ລະ ຄັນໄດ້ມາຮອດວັດລະຄັງ ກໍຊິເຫັນຮູບປັ້ນຫຼວງປູ່ໂຕບັກໃຫຍ່ເລີຍ ຕັ້ງຢູ່ຕໍ່ໜ້າວັດ. ຈາກທີ່ໄຫວ້ພະຂໍພອນແລ້ວ ກໍຢ່າລືມມາລັ່ນຄ້ອງເດີທຸກຄົນ. ເອີຍ ບໍ່ແມ່ນ ຕີລະຄັງເດີທຸກຄົນເດີ. ບັນຍາກາດຕອນບ່າວອຳມາຮອດແມ່ນ 12 ໂມງພໍດີເນາະທຸກຄົນ. ຢາກບອກວ່າແດດແຮງອີ່ຫຼີ. ວັດນີ້ເພິ່ນຂຶ້ນຊື່ເລື່ອງເຄື່ອງລາງຂອງຂັງເດີທຸກຄົນເດີ. ໃຜທີ່ມີສົມເດັດວັດລະຄັງຢູ່ໃນໂຕນີ້ ຢາກບອກວ່າຄ້າຂາຍລ່ຳລວຍແລ້ວແຫຼະທຸກຄົນ. ໃຜທີ່ຕິດຕາມບອຍທ່າພະຈັນຫຼິ້ນພະເນາະທຸກຄົນ ຊິຮູ້ດີວ່າວັດລະຄັງນີ້ພະອົງເປັນຮ້ອຍໆລ້ານເລີຍກໍວ່າໄດ້ເດ້ທຸກຄົນເອີຍ. ຢາກບ່າວອຳເຮັດສັງຄະທານອີ່ຫຍັງແລ້ວເນາະທຸກຄົນ ກໍມາຢາດນ້ຳຢາດທ່າ. ຈາກນັ້ນກໍໄດ້ຍ່າງເລາະເບິ່ງວັດອີກເທື່ອໜຶ່ງ. ນີ້ນະ ຈັກແມ່ນຫຍັງ ບ່າວອຳກໍບໍ່ຮູ້ຄືກັນເດີທຸກຄົນ ແຕ່ວ່າເພິ່ນຊິມີລະຄັງຢູ່ອ້ອມ. ໃຜມາກໍຕ້ອງໄດ້ລັ່ນລະຄັງນີ້ ບ່າວອຳກໍໄດ້ລັ່ນຄືກັນ. ກໍມາແປກໃຈວ່າໝາກອັນນີ້ຄືໝາກອີ່ຫຍັງອັນນີ້ນະ. ທີ່ຊິໝາກຢູ່ກະເທິງນີ້ໝາກແຖວເຫງົາ ສຸດທ້າຍກໍມາເບິ່ງເຮືອນອັນນີ້ແຫຼະ ເຮືອນໄທໂບລານ.